መልክአ አርሴማ። ሰላም ለፅንሰትኪ ለሊቀ ጳጳሳት በጸሎቱ ወለልደትኪ እምከርሥ ለእግዚአብሔር ዘሥምረቱ እስመ አንቲ አርሴማ በጻሕልኪ በዓልተ ቤቱ አስተሰልሚ ልሳንየ ተቅዋመ ንባብ ዝንቱ ማኅቶተ ማሕሌት ለኪ ከመ እሢም ቦቱ። ሰላም ለዝክረ ስምኪ በሰንደኖ ኪዳን ጥሉል ወለሥዕርትኪ ሰላም ዘጽሬቱ ጽዱል ሥርጉተ ትዕግሥት አርሴማ ወጽሕፈ ሐዲስ ገድል ይጸሐፍ በልሳንየ ወበዘእንቲአየ ቃል መጾረ ትርጓሜ ረቂቅ ኃይልኪ ፊደል። ሰላም ለርእስኪ ዕፍረተ ሃይማኖት ዘተቀብአ ወለገጽኪ ላህየ ብርሃነ ልባዌ ዘተመልአ አርሴማ እግዝእኪ ሶበ ኀሠሠ ርሱዐ እምሰማይ ብዕል ውስተ ምድረ እንዴት አሕይአ እስከ መስቀል ረከበ ግዱፈ በግዐ። ሰላም ለቀራንብትኪ ፍትወ መልክዕ ወስን ወለአዕይንትኪ ፍሡሓት አብያዘ ብርሃን ፈለገ ትንባሌ አርሴማ ወቤዛ ሐዲስ ገድል ይትጋእ እመንገለኪ ማየ ጤና ርጢን መንገለ ድዊት ሥጋየ ዘስማ አይገል። ሰላም ለአእዛንኪ እለ ሥርጉዋት አንጐ ዜና ወለመላትሕኪ ቀይሓት ከመ ቅረፍተ ሮማን ዘኮና ተዋሕተ ኃይለ ጽድቅ አርሴማ ወጸሌ ትእዛዝ በደብረ ሲና አንጠብጥቢ ውስተ ከርሥየ እምትንባሌኪ ደመና ኅብስተ አጥብቦ ሠናየ ወዘይፌውስ መና። ሰላም ለአእናፍኪ ሙዳየ መዓዛ ሠናይ ምስለ ከናፍርኪ ወአፉኪ ወርቀ ተነብዮ ጽሩይ ጠለ ጽሙኣን አርሴማ ወዘጽሙኣን ናህይ ይትከዐው በላዕሌየ እምረድኤትኪ ሰማይ ዝናመ ዕቃቤ ኃይልኪ ወፍቅርኪ ማይ። ሰላም ለአስናንኪ እለ ስኩሓን ከመ ሉል ወለልሳንኪ ነባቢ ነገረ ማሕየዊ መስቀል ሰርዌ ሰማዕታት አርሴማ ወዘድኩማን ኃይል ብኪ ጠፍአ ሥቃይ ወእተ ንኡሳት ወነበልባል እስመ ከመዝ እሙን መጽሐፍኪ ይብል። ሰላም ለቃልኪ ዕዝረተ ልቡና አስተጋቢእ ወለእስትንፋስኪ ርጢን ዘደዌ ኃጢአት ያጥዒ ተስፋ ቅቡጻን አርሴማ ወዘድኩማን መጽንዒ አድኅንኒ ወባልሕኒ በኪዳንኪ በቋዒ አመ ወርኀ ጽልመት ዐቢይ ወእሳት በላዒ። ሰላም ለጕርዔኪ ሐሊበ ቅዳሴ ዘጠበወ ለክሳድኪ አርማስ ቋማ በልሃ ሰይፍ ዘተሰርገወ እመንበርኪ አርሴማ ምስለ ሰማዕት ዕልወ እፎ ነጸርኪ በተመስጦ ጸዳለ ተዋሕዶ ድልወ ወበህላዌሆሙ ሥላሴ ግጽወ። ሰላም ለመትከፍትኪ አርዑተ ሥቃይ ዘጾረ ወለዘባንኪ ዘኮነ ለንጉሠ ተቀስፎ መንበረ እስእለኪ አርሴማ ከመ ትክድንኒ ወትረ ዝናመ ምሕረት እንተ ያጠልል ሐሩረ ምስለ ዕረፍት ዘያበቍል ድኅረ። ሰላም ለእንግድዓኪ ለባዝግነ ዓለም ዘገደፎ ወለሕፅንኪ ዘኮነ ምርፋቀ ሥቃይ ወተቀሥፎ ሶበ አግበርኪ አርሴማ ድርጣድስ እምናቅፎ ለሃይማኖትኪ ያዕቆባዊ ከመ ትክሥቲ መጽሐፎ ቀጥቀጥኪ ጣዖታተ ወሰበርኪ ግልፎ። ሰላም ለአእዳውኪ ወርቀ ሕማማት ዘተለብጠ ወለመዛርዕኪ አጥናን አርእስተ ኃጢአት ዘቀጥቀጠ በይነ ፍቅርኪ አርሴማ እስመ ልብየ ተመስጠ ለሕሙም ቍስለ ነፍስየ አስተዳልዊ ኅዳጠ ከመ ትቅንዪ ዕፍረተ ጽዑጠ። ሰላም ለኵርናዕኪ ዘርእሰ ትዕግሥት ረአሱ ወለእመትኪ ዘሰፈራ አካለ ተስፋ ሐዲስ ምኵራበ ትንባሌ አርሴማ ወወንጌላዊት መቅደስ ጊዜ ሰርክ በብስራታዊ ተሥላስ በገጸ ስእለትየ ይሣእ ኃይልኪ ቀሲስ። ሰላም ለእራኅኪ ሀብተ ጸጋ ውሁብ ወለአጻብዕኪ ዘኮና ማኅተወ ጥበብ ትምክሕተ ቅዱሳን አርሴማ ወዘሰማዕት መክብብ ከመ እኪድ አራዊተ ወአርእስተ ኵሉ አቅርብ ፈንዊ ሊተ ሥልጣነ ዘአብ። ሰላም ለአጽፋረ እዴኪ ዘበጽዳዌሆን መንክር ወለአጥባትኪ ሄላ ዘሐብለ ትዕግሥት ምንሃር በረድኤትኪ አርሴማ በዘዚአኪ ፍቅር ሐብሊ ትነጻሕ እምቅድሜየ ወምክረ ጸላኢ ዘርዝር እስመ ተዳደቀኒ ሊተ በሰማይ ወበምድር። ሰላም ለገበዋትኪ እለ ተዐጽፋ ሥቃይ ወለከርሥኪ ቅዱስ እክለ ትርጓሜ ዘተሰሰየ አርሴማ ለስምኪ ሶበ ዘመረ አፉየ ዝናመ ምሕረት ይትከዐው ላዕሌየ በጽምአ ትንሣኤ እስከ እረክብ ዘተስፋኪ ማየ። ሰላም ለልብኪ ሕርሞ ጽልሑት ወበቀል ወለኵልያትኪ ንጹሕ አንቅዕተ ሐዳስ ወንጌል አርሴማ ቅድስት በዕለተ ረድኤት ወኃይል ሶበ ጸዋዕኪ በተአምኖ አስማተ ሠለስቱ አካል ተቀጥቀጠ ዳጎን ወተነሥተ ቤል። ሰላም ለሕሊናኪ ዘየሔሊ ኵነኔ አልፋ ወለአማዑትኪ ሰላም ንዋየ ትሩፋን ዘተሳተፋ ዘተወከፍኪ አርሴማ ሰይፈ ጳውሎስ ወዐስበ ኬፋ ባሕረ ረድኤትኪ በላዕሌየ ሰፊፋ ታስተራውጽኒ ለለ ጊዜ ወትኩንኒ ተስፋ። ሰላም ለነዋስጥኪ ንጽሕ እምርኵስ ወለአምትኔትኪ ዘፈረየ አካለ ተስፋ ሐዲስ ነቅዐ ተነብዮ አርሴማ ወፈለገ መጽሐፍ ርእስ ስቅይኒ ማየ ሰላም አሞረ ተስናን ወባእስ በገነተ ልብየ ዘልፈ ይትረከብ በለስ። ሰላም ለሕንብርትኪ መልዕልተ ማእከላዊ ዲበ መንበረ ከርሥ ህላዊ መርዓተ ክርስቶስ አርሴማ ውስተ ቤተ ከብካብ ሰማያዊ አመ ትረፍቂ ምስለ ሥነ ፍቁር መርዓዊ በመርሆ ኪዳንኪ ሊተ አንቅጾ አርኅዊ። ሰላም እብል ለድንግልናኪ ኅቱም እንተ አልቦቱ ርስሐት በኃጥአ ዝ ዓለም ወበኪዳንኪ አርሴማ እምተቃራንዮ ርጉም አድኅንኒ እግዚእትየ ለፍቁርኪ ድክቱም ወተወከፊ ምሕረተ እምአምላካዊ ግሩም። ሰላም ለሐቌኪ ቅናተ ሕማማት ዘቀነተ ወለአቍያጽኪ መንትዋት እለ ይትጋወራ ቅሞተ እስእለኪ አርሴማ እምነ ኵነታት አሐተ ብርሃነ ዑቃቤ ከመ ታብርሂ ሊተ በተቅዋም ዝንቱ ዘመነ ዘአጥዐ ማኅቶተ። ሰላም ለአብራክኪ ምኵራበ ጸሎት ወሰጊድ ዘይትከሃል ቦቱ ነሶሶ እግር ወእድ ቤተ ክርስቲያናዊት አርሴማ ሕርምተ ኑፋቄ ወክሕድ አመ አቀምኪ ሥቃየ እምዐውድ አድለቅለቀት ምድር እምነ ግሩም መብረቅ ወነጐድጓድ ወቀስተ ደመና ተተክለ አምሳሉ ለዐምድ። ሰላም ለሰኰናኪ ዘይድኅፅ በቤተ መያሲ ወለመከየድኪ ክዋእ ውስተ መካነ ስምዕ ገያሲ አርሴማ ስምኪ ሶበ ጸውዐ ብእሲ በደምኪ አስተናሥኢ በድነ ልቡናሁ ግስሲ ወበማየ ሕይወት ካዕበ ጌጋዮ ደምስሲ። ሰላም ለአጻብዕኪ ስርጓነ አጽፋር ጻዕዳ ጥምዓታተ ኅብር እለ ኢለመዳ አርሴማ አንቲ መካነ ስምዕ ዘቤተ ሳይዳ ፈውስኒ ለፍቁርኪ በረድኤትኪ እንግዳ ኢያጽርዓኒ ደዌ ልበ ሰውዳ። ሰላም ለቆምኪ ለአርዘ ሊባኖስ አምሳለ ቆማ ዘይሰቀይ ዘልፈ አፍላገ ሞገስ ወግርማ እምትንታኔ ዘመን ስቅይኒ ወባልሕኒ እምጻማ እምአመ ፈታሕኩ ለመጽሐፍኪ ማኅተማ መዝገበ ስእለትየ ኮነ ስምኪ አርሴማ። ሰላም ለመልክእኪ ዘቀለጠ ልቦ ለንጉሠ ዓላዊ ደመና ዝሙት እንተ ገልበቦ አርሴማ ክፍልኒ እምትእምርተ ቅዱስ ጸልቦ እስመ ለልብየ ሐብለ ፍቅርኪ ሰሐቦ ለዝ ማኅሌት ወለዝ የብቦ። ሰላም ለጸአተ ነፍስኪ በጊዜ ኃላፊ ሰይፍ መንገለ ክሳድኪ ጽኑን ለአምሳለ መሥዋዕት ውኩፍ እስእለኪ አርሴማ በከናፍር ወአፍ ረድኤትኪ ትሩፍ ላዕሌየ ያንጸፈጽፍ እስመ አርአየኒ ዘንተ ሞትኪ ትሩፍ። ሰላም ለአልባስኪ በደመ ሰማዕታት ንዙኅ ወሥሩይ ካዕበ እምነ ጸፍጻፈ ሰይፍ በሊኅ በኪዳንኪ አርሴማ ታቦተ አድኅኖ ዘኖኅ ሰውርኒ ለፍቁርኪ እምነ ዘመን መቅሠፍት ወአይኅ እስከ ሳድስ ዕለት ወኃምስ ወርኅ። ሰላም ለብነ ሥጋኪ ዘተሰርገወ ምናሴ ወለግንዘትኪ ዘኮነ በእደ መላእክት ሕዝበ ቅዳሴ አርሴማ ቅድስት በስብሐት ወበውዳሴ ለጸላእትየ በባሕረ ዕሙቅ ደምሳሴ ያስጥሞሙ ኪዳንኪ ወኃይልኪ ሙሴ። ሰላም ለመቃብርኪ መካነ ስባሔ አርማንያ እንተ ሰከብኪ ባቲ ምስለ ሰማዕት ዘሶርያ መዝገበ ትንሣኤ አርሴማ ዘኢገሰሰኪ እደ ኅጉልያ እምክብርኪ ዘነበብኩ ንስቲት አምሳል ወአርአያ ከናፍር ወአፍ ማኅሌተ ያርውያ። ለፍልሰተ ሥጋኪ በቃለ ፈጣሪ ዘተቀደሰ ወንብረተ ዝንቱ ዓለም እንተ ኢኀሠሠ አርሴማ ብፅዕት ከመ ኢይርአይ ተጽናሰ ሰስይኒ እመዝገብኪ ከመ ኢይርአይ ሐሪሰ ወእስእለኪ ተሀብኒ ሐብሰ። ሰላም ለዘዓረፉ ምስሌኪ 27 ሰማዕታት ረድኤቶሙ ትረድ ላዕሌየ ዘምስለ ብዙኅ ምሕረት ወኀበ ሀለዉ ስሞሙ ምስለ ስምኪ ቅድስት ዓዲ ኢይቅረብ አርሴማ ሕማመ ብድብድ ወሞት በኵሉ አዝማን ወበኵሉ ዓመታት። ስብሐት ለአብ ለዘአሠነየ ለነ ወስብሐት ለወልድ እንተ ረድአነ ፍጡነ ወለመንፈስ ቅዱስ ስብሐት ዘጸገወነ ሥልጣነ። ሰላምኪ አንብቢ አርሴማ ወማኅሌትኪ እሙነ ታጽድቂ ኃጥአነ ዘነሣእኪ ኪዳነ። ኦ እግዚኦ አምላከ አርሴማ ቅድስት ዕቀበነ ወአድኅነነ እመከራ ሥጋ ወነፍስ። ስብሐት ለአብ ወወልድ ወመንፈስ ቅዱስ ለዓለም ወለዓለመ ዓለም አሜን።